Welcome to ଜୟ ଜଗନ୍ନାଥ। ମୁଇଁ ହେ ତମର ଘାଣ୍ଟି ଦେଶିଆ ବ୍ଲଗର। ଆରି ସବୁ ଭାଇମନ ଭଲ୍ କରି ଆଛ, ଭଲ୍ କରି ରହ। ଆରି ଯେତେ ହାଇଦ୍ରାବାଦ, ବେଙ୍ଗଲୋର, ଚେନ୍ନାଇ ଆହଲା ଭାଇମନ ମିଶା, ତ ଭଲ୍ କରି ରହ, ଭଲ୍ କରି କାମ କର, ଯା। ଆରି ଭାଇମନ, ମୁଇଁ ମିଶା ତ ଆହଲି ଅଛେ ହାଇଦ୍ରାବାଦ କାମ କରିକେ ଦୁଇ ଚାର ଆନା କମାଇବା ଲାଗି। ଗରିବ ଲୋକ ଭାଇ, କାଇଁ କରବୁ? ବୁଲବାକ୍ ପଡ଼ଲା ଚେନ୍ନାଇ, ବେଙ୍ଗଲୋର ମିଶା। ଆରି ଗୋଟେ କଥା ଭାଇମନ, ଦୁଇ ଲୋକ ଗଲେ, ତିନି ଲୋକ ଅଛୁ ଆମେ ହାଇଦ୍ରାବାଦ। ରାଇସ୍ ମିଲ୍ ଠାନେ। ମୁରୁମୁରା ପାନ୍ ଲାଗି ଯାଇଛେ ଭାଇ। ଭାଇମନ, କେତେ ଶୋକା ଲାଗୁଥିଲା, କେତେ ଆଶା ଲାଗୁଥିଲା, ଯିବାକୁ ମୁରୁମୁରା ଲାଗି ଯାଇଛେ। ହାଇ କି ନାଇଁ ଭାଇ? ସବୁ ଲୋକ ଖାସା କୁଦା କରିବାକୁ ଗଲେ ଆରି ଗଲେ ଗଲେ କେନ୍ତା ଲାଗ୍ସି କୁହ ତ, କମେଣ୍ଟ କରି କୁହ। ଏବେ ପାନି ଫାନି ଗାଧେଇଲୁ ଆରି ଫ୍ରେଶ୍ ହେଇକରି ରାନ୍ଧା ବାଢ଼ା କରବୁ। ଆରି ଯେତେ ଦେଖବା ନାଇଁ ଭିଡିଓକେ ଭାଇ, ସପୋର୍ଟ କରାନ, ସବୁ ଦେଶିଆ ଭାଇ କର। ଦେଶିଆ ବ୍ଲଗ୍ ଆରି ଆଗକେ ନେବାକେ ଚେଷ୍ଟା କର। ଆରି କାଇ କାଇ ବୋଲଲି, କାଇ କାଇ ନାଇଁ ଭାଇ, ନୂଆ ଲୋକ, କ୍ଷମା କରିଦିଅ। କ୍ଷମା କରିଦିଅ। ଭୁଲ କଣ ହେଇଯିବ? ଭୁଲ କଣ ହେଇଯିବ, ଏଟା ମିଷ୍ଟେକ୍ କଣ ହେଇଯିବ, ଏଟା ତମେ କମେଣ୍ଟ କରି କୁହ ଅଲଗା। ତେବେ ମୁଇଁ ଅଲଗା କିନ୍ତୁ ଭଲ୍ ବନେଇ ପାରବି। ହାଇ କି ନାଇଁ ଭାଇମନ? ଏବେ ହେଲା ରାନ୍ଧବା ବଢ଼ା ଯିବତା। ଉତରିଲିସୁ। ପିଲା ରାନ୍ଧି କରି, ରାନ୍ଧ ରାନ୍ଧ କରି ଉତରେଲା କାନ। ଖାଇବା ଟାଇମ୍ ହେଇଗଲା ଭାଇ। ଏବେ ଭାତ ଗୁଟା ଖାଇବି ଅଛେ। ଗୁଇଦା ମଇନା ଭାଇ ଖାଇଲା ଭାତ। ସବଜି ହେ, ଡାଲି ହେ। ଦୁଇ ପ୍ରକାର ବନଲା ଅଛେ। ଦୁଇ ପ୍ରକାର ବନଲା ଅଛେ। କେ ଭାଇ ବନ୍, ଆଛେ ଆରି ନେକ୍ସଟ ବ୍ଲଗ୍ ରେ ମିଲବୁ। ବାଏ ବାଏ। ବାଏ ବାଏ। ଓକେ ନା? ଭିଡ଼ିଓ। ବାଏ ବାଏ।